ହଏ ଗୋ ପିଲା, ଆମେ ଦୁନେ ସମସ୍ତେ ଓଡ଼ିଆ ଅଛୁ ଗୋ। ଓଡ଼ିଆ। ଆମେ ଓଡ଼ିଆରେ ବାବୁ ଭାରି ବଢ଼ିଆ। ବଢ଼ିଆ। ଇ ଆମର ଓଡ଼ିଆ ଭାଷାକେ ଛାଡ଼ି କରି ହେଟା କାଏଁ ଭାଷା ଲଗଉଛ? ଏ ମାଇ, ଭାଷା ବୁଝି ନାଇଁ ପାରଲ। ବୁଝିଲେ ଆର୍ ପଚରାତି ଗୋ। ବୋଇଲେ ଇଟା ହଉଛେ ଜାପାନୀ ଭାଷା। ହଏ ଗୋ ମାମୁଁ, ତମେ ଜାପାନ ଯାଇଛ? ଜାପାନ ଯାଇଛ? ହଏ, ହଏ। ହେନେ ମତେ କାମ ମିଲିଥିଲା। ଧନ୍ଦା କରସ? କାଁ କରୁଥିନି ଗୋ। ହେନ୍ତା କେଁ? ଫେରେ ଧନ୍ଦା ତ ନାଇଁ ଚଲଲା, ଫେର ଓଡ଼ିଶା ପଲେଇ ଆଇନି। ବଇଲେ ତମର ଧନ୍ଦାଟା ଲସ୍ ହେଇଗଲା। ଲସ୍ ହେଇଗଲା। ହେନ୍ତା କେଁ? ପୁରା ଲସ୍ ହେଇଗଲା ନା। ପିଲା ଗୋ। ଯେ ମତେ ଏଥିଲା ଗଲା ବେଲେ କାଇଁ ଏ ମାଏ ଲୋ, କଲ, ବନେ କଲ, ସବୁ ଠିକ କଲ ଯେ। ହଁ, ହଁ। ରାତ ବେଲା କେଁ ବୋଲୁଛ ବୋଲୁଛେ? ହେ ମା, ତମେ ଦେଖି ନି ପାରବାର? ଏ ମା, ଦେଖିନି ବୋଲି ପଚରଉଛେ। ମାମୁଁ ଗୋ, ମୁଇଁ ତୁମାର ମନ୍ଦିରକେ ଆସିନି ଗୋ ପିଲା। ଇ ରାତ ବେଲା କେ କରି? ପୂଜା କରି ଗୋ। ଯେ ମା, ପୂଜା କଲ ନା? ହଁ, ହଁ। ଇ ଭଗବାନ ଶୁନଲେ? ନାଇଁ ଶୁନଲେ ଗୋ। ବର ଦେଲେ? ଫଲ ଯେ ନାଇଁ ଦି ଆର୍ ବର ଦେବେ? କିଛି ନାଇଁ ଦି। କିଛି ନାଇଁ ଦି। ତାହେଲେ ଏକ କାମ କର। କାଇଁ କାମ? ହେ, ତମର ନାଁ ଗାଁ ପରିଚୟ ପତ୍ର ଟିକେ କହି ପଡ଼ିଯାଅ। ଏ ମା ଗୋ, ଇ ମୋର୍ ନାଁ ଗାଁ ତ କାଣା ପାଇସ ଗୋ ମାମୁଁ? ଏ ମା, ମୁଇଁ ଜାନି କେ? ହଁ। ନାଁ ଗାଁ ନେ କହ ବୋଲେ ଲୋକେ ବିନାମିଟା ହେଇଥିବା ଗା ବୋଲବେ। ହେନ୍ତା କେ? ହଁ। ତାହେଲେ ଶୁଣ ମାମୁଁ, ମୋର୍ ନାଁ ଗାଁ କହି ଦଉଛେଁ ଗୋ। ଓ ପୁତା। ପିଲା ଗୋ, କଥାରେ କାଇଁ ବୋଲି ଅଛି ଗୋ ମାମୁଁ? କ୍ୟା ବୋଲି ଅଛି? ପ୍ରଥମେ ଗୁରୁ, ଦ୍ୱିତୀୟରେ ବେଦ। ହଁ। ବିନ ପଇସା ବଜାର ଯିବ। ଯିବ। ଆର୍ ପରଲା ପରଲା ମାଣ ଖାଇବ। ଖାଇବ। ଯାହାର ଖାଇବ ମାମୁଁ, ତାର ଗାଇବ ଗୋ। ହଁ। ଯାହାର ନାଇଁ ଖାଇବ, ତାର ନାଁ ଗାଁ ବି ନି ପକାବ। ନାଇଁ ପକାବ ପୁତା। ହାୟ ରେ 18। 2025 ସମଲା ନାର ତ 18 ଲାଗୁଛେ କେଁ? 18 ଚାଲୁଛେ, ମତେ 25 ଲାଗଲା କଥା ନାଇଁ କହବା। ଏ ହେ 18। ଆରେ କହି ଦଉଛେ ଗୁରୁର ଉତ୍ତର। ହି ଫକୀର ଯେ ଗୁରୁ ମୋର, ହାରେ ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖରିଆର। ହାୟ ରେ 18। ଏ 18, କହି ଦଉଛେ ଗୁରୁର ଉତ୍ତର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କ ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କ ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ହାୟ ରେ 18। ଏ 18, କହି ଦଉଛେ ଗୁରୁର ଉତ୍ତର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କ ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। କାଇଁ ବୋଲୁଛେ? ଶିବ ପୂଜା ପାଗଲା ଲଡୁ। ହଁ, ହଁ, ହଁ। ଶିବ ପୂଜା ପାଗଲା ଲଡୁ। ହଏ ଗୋ ପିଲା। ଏ, ଖେଇ କରି ମୋତି ପି ପଡୁ। ଏ, ଭାଜି ଚିଙ୍ଗଡ଼ି ଭାଜି ଚପ୍ ଚପା। ହଏ, ହଏ, ହଏ। ଏ, ବନେ କରି ବାନ୍ଧିଥିବୁ ପାଣି ନୁନି ଗୋ। ସତେ ଗୋ। ଏ, ବନେ କରି ବାନ୍ଧିଥିବୁ ପାଣି ନୁନି ଗୋ। ହଁ, ହଁ, ହଁ। ମତେ ଲାଜ ନି ରହିଛା ନା ତ। ସତେ ଗୋ। ହି ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ଦାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ମତେ ହେନ୍ତା ନାଇଁ କରବ। ଏ ମାମୁଁ, ମତେ ହେନ୍ତା ନାଇଁ କରବ ଗୋ। ଏ ଆମର ବୁଢ଼ା ବସିଛନ୍, ହିସଲା ଛନ୍ ନାଇଁ ଗୋ। ଛାଛନ ଉଠ। ଉଠ, ଉଠ, ଉଠ। ବୋଇଲେ ସେଟା ତମର ହିରୋ। ନେ, ଭଲ୍ ଅଛେ ଗୋ। ଏ ମାଇ, ତୋର ବୁଢ଼ାର ମଝିର ଦଁତ କେନ୍ତା ନେଇ ନ ଗୋ? ହାଟା ଖଟ୍ ମଚା ପେଇ ଦେଲା ଗୋ ମାମୁ। ଯେ ଖଟ୍ କେ କ୍ୟା କଲା, ଏ ଥୁତମା ଯେ ଖଟ୍ ମଚା ପେ। ମାମୁ ଗୋ। ଆମର ବୁଢ଼ା ହେଲେ କାଁ କରବ ଗୋ, ଭାରି ଶକ୍ତିଆଟା। ଓ, ଶକ୍ତିଆ। ଦିନେ କର ଗୋ ମାମୁ, ମୁଇଁ ଖଟ୍ ତଲେ ଖାଇବା ପିଇବା ଲାଗି ରଖି ଦେଇଥିସି ଗୋ। ଓଏ ହୋଏ। ସେ ଖାଇବା ପିଇବାଟା ଡଗରୋ ଥିବେ ଗୋ ମାମୁ, ଆର୍ ଲାଇଟ୍ ଭାଗି ଗଲା। ସେ ଟାମଡ଼ତେ ଟାମଡ଼ତେ ଖଟ୍ ମଚା ପେଇ ଦେଲା। ଏନ୍ତେ ଟାମଡ଼ତେ ଟାମଡ଼ତେ ପେଇ ଗଲା। ହେଟା ଦାଁତ ଖୁସଲି ଗଲା କେ, ହେଦିନ ଟର୍ଚ ଲାଇଟ୍ ଧରସନ୍ ଗୋ ମାମୁ। ହେଦିନ ଏବେ ଟର୍ଚ ଲାଇଟ୍। ହାୟ ହାୟ, ମାମୁ ଗୋ, ମୋର ଗୁରୁ ହଉଛନ୍ ଯେ ଫକୀର ନାୟକ। ଛିନ୍ଦାଗୁଡ଼ା ତାକର ଘର ମାମୁ, ନୂଆପଡ଼ା ଜିଲ୍ଲା, ଥାନା ଖଡ଼ିଆର, ହେଲା ଗୋ। ଏ ମା, ତମର ଗୁରୁଟା ଗଲା ବୋଇଲେ? ହଁ, ହଁ। ଇହାଦେ ତମର ନିଜରଟା ଖାଇ। ମୋରଟା ବି ଶୁନବ। ହୋଏ, ହୋଏ। ସତ୍ୟ ଗୋ ମାମୁ। ପିଲା ଗୋ। ହେ ମାମୁ, ଶୁନ୍, ଶୁନ୍, ଶୁନ୍। ହେ ତତେ କହି ଦେଉଛେଁ ନା ମୋର। ମାମୁ ଗୋ, ପିଲା ଗୋ। ହେ ମାମୁ, ଶୁନ୍, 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 ତତେ କହି ଦେଉଛେଁ ନା ମୋର। ଆ ନା କହ ବୋଲି ହୋଏ ଗୋ, ଏ ଗେଲା କହୁଛ ଗୋ ବାରମ୍ବାର। ନାଇଁ ପାସିରି ପାର ହୋଏ ଗୋ ମାମୁ, ନାଟା ମୋର। ନାଇଁ ପାସିରି ପାର ହୋଏ ଗୋ ମାମୁ, ନାଟା ମୋର। ଶନି ବୋଲି ନାମ ମୋହର, ଛିନ୍ଦାଗୁଡ଼ା ନେ ମୋର୍ ଘର। ଶନି ବୋଲି ନାମ ମୋହର ଗୋ, ଛିନ୍ଦାଗୁଡ଼ା ନେ ମୋର୍ ଘର। ନାଇଁ ପାସିରି ପାର ହୋଏ ଗୋ ମାମୁ, ନାଟା ମୋର। ନାଇଁ ପାସିରି ପାର ହୋଏ ଗୋ ମାମୁ, ନାଟା ମୋର। ଏ, ଲୋର୍ ଲଗେ ମିଶେ ଯୋଗେ ଭଏତାରେ ନି ମୋ। ହଁ, ହଁ। ଏ, ଲୋର୍ ଲଗେ ମିଶେ ଯୋଗେ ଭଏତାରେ ନି ମୋ। ହଏ ଗୋ ପିଲା। ଏ, ତୁମର ଏନ୍ତା ନନି ମାନେ କେ କେମିତି ଦେଖୁଛ? ସତେ ଗୋ। ଏ, ଖୁସା ଜାନି ପଇସା, ଖୁସା ଜାନି ଅନେ। ହଁ, ହଁ। ଏ, ଖୁସା ଜାନି ପଇସା, ଖୁସା ଜାନି ଅନେ। ଏ ମା, ତମକେ ନୁରୁଥିଲେ ରେ ନନି, ଆମର୍ ଗାଁର ଜଣେ। ମା, କେ ଗୋ? ଏ ମା, ସେ ଶୁକ୍ରୁର ବାପା ରେ। କେନ୍ଟା ଶୁକ୍ରୁର ବାପା? ହେ ମା, ପେଣ୍ଟିଂ କ୍ୱାର୍ଟର ଗଲେ କାଁ ବୋଲୁଛନ୍ ଜାନସୁ? କାଁ ବୋଲୁଛନ୍ ଗୋ? ହେ ଆମର୍ ଅଗ୍ନେ କେ ଦେଖଲ କେ, ହେ ଆମର୍ ତାପନେ କେ ଦେଖଲ କେ, ହେ ଆମର୍ ହଜାର। ମା ଗୋ, ହାଡ଼େ ତ ଆମର୍ ଘର ଲୋକ ମାମୁ। କେ ଗଲେନୁ? ଇଆଡ଼େ ଦେଖି ଆସ। କାଁ ହେଲା ତମକେ? ଥରେ ଠିଆ ହୁଅ। ବୋଇଲେ ଇଟା ତମର ହିରୋ? ହଏ, ହଏ। ହିରୋ ଯେ, ଇଟା ମୋର୍ ହିରୋଇନ। Heroine, heroine. ଓଇ ବଙ୍ଗା। ହିରୋଇନ। ହେଁ? ମୋର୍ ହିରୋଇନ, I love you. ମାମୁ ଗୋ। ବୋଇଲେ ତାକର ହିରୋଇନ, I love you. ଇଟା ସେମାନେ ମୋର୍ ହିରୋ ପରେ ଗାର୍, ମୁଇଁ ତାକର ହିରୋଇନ। Heroine, heroine, heroine. ଧୀରେ, ଧୀରେ। ଆରେ କହି ଦେମି ନାଟା ମୋର, ମୋର ମାମୁ ଗୋ ହରବର। ସମ୍ବଲପୁରୀ। ଧୀରେ ଧୀରେ ସରେ ଯିବା କେଁ? ସମ୍ବଲପୁରୀ ତ ଯାଉଛେ ଗୋ, ସବୁ ସମ୍ବଲପୁରୀ ସରେ। ହଁ, ଯିବା। ଧୀରେ ଧୀରେ ସରେ ତ। ହଁ, ହଁ। ହି କହି ଦେମି ନାଟା ମୋର ମାମୁ ଗୋ, ଶୁନ ଏଥର। ଗୁଟେ ଗୁଟେ କେତେ ପଚାର ମାମୁ ଗୋ, ନାଟା ମୋର। ଶନି ବୋଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁ ମୋହରି ଘର। ଶନି ବୋଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁ ମୋହରି ଘର। ଥାନା ଅଟେ ଖଡ଼ିଆର, ମାମୁ ଗୋ, ଶୁନ ଏଥର। କହି ଦେମି ନାଟା ମୋର, ମାମୁ ତମର ସାନଟାକେ ଧର ମାମୁଁ, ବଡ଼ଟା କାମ୍ ନି ଦିଏ ଗୋ। ଏ ଏଡ଼େ ବଡ଼ ଜିନିଷ କାମ୍ ନି ଦିଏ? ନାଇଁ ଦିଏ ମାମୁଁ। ସାନଟା ଧର। ହଏ, ହଏ। ଧର ଗୋ ମାମୁଁ। ତମର ବଡ଼ଟା ଭାରି ଧକ୍ ଧକ୍ ଅଛେ ଗୋ। ଏ ମା, ଇ ଯେନ୍ ବଡ଼ ଅଛେ, ନାଇଁ। ନାଇଁ ମା, ତମର ସାନଟାକେ ଧର ଗୋ। ପିଲା ଗୋ। ମାମୁଁ ଗୋ। ହଏ ଗୋ, ଧୀର ଧୀର ବାଇରି ନନୀ। ଆସ ଇ ଚାଲିମା, ଧୀର ଧୀର ବାଇରି ନନୀ। ଆସ ଇ ଚାଲି ଗୋ, ଧୀର ଧୀର ବାଇରି ନନୀ। ହେ, ହେ ମା, ଧୀର ଧୀର ବାଇରି ନନୀ। ଧୀର ଧୀର ବାଇରି ନନୀ, ଆସ ଇ ଚାଲି ଗୋ, ଧୀର ଧୀର ବାଇରି ନନୀ। ଆସ ଇ ଚାଲିମା, ଧୀର ଧୀର ବାଇରି ନନୀ। ଛାତିନେ ମୋର୍ ଗଜ ମୁକୁତା ଗୋ, ଖୁସାନେ ମୋର୍ ଲବଙ୍ଗ ଲତା ମା, ଖୁସାନେ ମୋର୍ ଲବଙ୍ଗ ଲତା। ଛାତିନେ ମୋର୍ ଗଜ ମୁକୁତା ଗୋ, ଖୁସାନେ ମୋର୍ ଲବଙ୍ଗ ଲତା ମା, ଖୁସାନେ ମୋର୍ ଲବଙ୍ଗ ଲତା। କୁଚି ବାଲେ ଲମ୍ବା ବେନି, କୁଚି ବାଲେ ଲମ୍ବା ବେନି, ବେକେ ସୁନାର ମାଲି ଗୋ, ଧୀର ଧୀର ବାଇରି ନନୀ। ଆସ ଇ ଚାଲିମା, ଧୀର ଧୀର ବାଇରି ନନୀ। ଆର୍ କେନ୍ତା ହେଲା ଜାନଛ? ଧାତା ମତେ ବର ଦେଲେ ଗୋ, ଗୋପପୁରେ ଜନମ କଲେ ମା, ଗୋପପୁରେ ଜନମ କଲେ। ଧାତା ମତେ ବର ଦେଲେ ଗୋ, ଗୋପପୁରେ ଜନମ କଲେ ମା, ଗୋପପୁରେ ଜନମ କଲେ। ଲେଖେ ଦୀନବନ୍ଧୁ ରସିଆ, ଲେଖେ ଦୀନବନ୍ଧୁ ରସିଆ, ରଖ ବେଣୁପାଣି ଗୋ, ଧୀର ଧୀର ବାଇରି ନନୀ। ଆସ ଇ ଚାଲିମା, ଧୀର ଧୀର ବାଇରି ନନୀ। ମାମୁଁ ଗୋ! ତମର ବଡ଼ଟା ଧର ମାମୁଁ, ସାନଟା କାମ ନି ଦିଏ ଗୋ। ଏ ମା, ଇନେ କାମ ଦିଏ। ଏ ୱାଇଡ଼ ଦେ ଫସ୍ ଫସ୍ କରୁଛେ ଗୋ। ଏ ମା, ଫସ୍ ନେ କଲେ ସେ ଆଗେ ସଲାମ ଦେବୁ। ଆଜକାଲ ଆର୍ କେନେ ଫଲ୍ସ କରୁଛେ ତାଲ ଗୋ? ଓଏ ଆଜ୍ଞା, ମୁଇଁ ଯେନ୍ଟା ଜାନିଛେ ହେଟା ତ ବଜାମି ପ୍ରଭୁ। ଆରୁ ଯଦି ତମକେ ନି ଲାଗୁଛେ, ନିଜେ ଆସ ବଜାବ ଆଜ୍ଞା। ଏତ୍କି ଲୋକ। ଆଜ୍ଞା, ଡାଇଲଗ ମୁଇଁ ଜାନିଛେ, ଡାଇଲଗ। ହିସିଟି ମାଇଲେ ମୁଇଁ ହଏସି ଚାଲି। ହିସିଟି ମାଇଲେ ମୁଇଁ ହଏସି ଚାଲି। ହରେ ଲୁସ୍କୁଲୁସା ତୋର ଚାହନେ ବାଲି। ହେ ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍କୁଲୁସା ତୋର ଚାହନେ ବାଲି। ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍କୁଲୁସା ତୋର ଚାହନେ ବାଲି। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିହାରି, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, ଏ କଥା କହେସି ମୁଇଁ ଖୁଲା ଖୁଲି, ଲୁସ୍କି ଲୁସା ତୋର୍ ଚାହାନି ବାଲି। ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍କି ଲୁସା ତୋର୍ ଚାହାନି ବାଲି। ଭାଇଜି କେ ବୋଲୁଛେ? କାଏଁ ବୋଲୁଛେ? ଏ, ଫାଟ ଫାଟ ଜନମ ଫାଟ, ଫାଟ ତୋରା ତୋରା ବାଲ। ହଁ, ହଁ। ଏ, ଫାଟ ଫାଟ ଜନମ ଫାଟ, ଫାଟ ତୋରା ତୋରା ବାଲ। ହଏ ଗୋ। ଏ, ଶୁଇଥିଲେ ପାଟଲୁମି ହେଇଯାଏ, ଉଠିଗଲେ ଦୁଇ ଫାଳ ଫାଟ ଜନମ ଫାଟ। ଏ, ତୁମ ଘରେ ଅଛେ ଡୁବାଟେ। ହଏ, ହଏ। ଆଜି ତୋର ମନ ଅଛେ। ସତେ ଗୋ। ଏ, ଲୋଇ ଲୋଇ କରି ବାହାରି ଗଲେ ସେଥିର୍ ସାଥେ। ହେଲା ନା ଗୋ? ସେଟାକେ ବି ନଚା। ମତେ ବି ମା କହବୁ ନା ନାଇଁ କହ। ମାମୁଁ ଗୋ। ନଚା। ହି ଦିଲ ଚିନି ମନ ଚିନି, ଦିଲ ଚିନି, ତେକେ ଭଲ ପାଏବା, ତୋର ବଲି କେ କହେବା, ଜୀବନ ମୋର୍ ଘରେ ଯିବା, ହାୟ ରବା, ହାୟ ରବା, ହାୟ ରବା। ତୋର ବାଉରି ପାଗଲି, ହେ ତୋର ଫୁଲେଇ, ଇ ତୋର ଗେହ୍ଲେଇ, ହେ ତେକେ ଭଲ ପାଏବା, ତୋର ବଲି କେ କହେବା, ଜୀବନ ମୋର୍ ଘରେ ଯିବା, ହାୟ ରବା, ହାୟ ରବା, ହାୟ ରବା। ସରାବନ ଝରିଆ, ସରାବନ ଝରିଆ, ମୁଇଁ ରେ ତୋର କନିହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିହାରି, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, ଦିଲ ଦେସି ମୁଇଁ ଖୁଲା ଖୁଲି, ଲୁସ୍କି ଲୁସା ତୋର ଚାହାନି ବାଲି। ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍କି ଲୁସା ତୋର ଚାହାନି ବାଲି। ଆସିଗଲା କୁଡ଼କୁତାଲା। ହଏ, ହଏ, ହଏ। ଏ ଆସିଗଲା କୁଡ଼କୁତାଲା। ହଁ, ହଁ, ହଁ। ଏ ଚିପି କରି। ସତେ କହ। ଏ ମାରି ଯିବା ଲାଲୁ। ହଏ, ହଏ। ଏ ଲାଲଟାକେ ଛାଣି କରି ପାଣି ନନି। ହଁ, ହଁ। ଏ ଲାଲଟାକେ ଗିଲୁ। ତୋର ବୁଆ ଦିନର କଥା କହୁଛି ରେ, ଗାଡ଼ ସୁଆଲା। ମୋର ଦିନର କଥା ସବୁ। ହେନ୍ତା କେ? ହେ ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍କି ଲୁସା ତୋର ଚାହାନି ବାଲି, ଲୁସ୍କି ଲୁସା ତୋର ଚାହାନି ବାଲି। ଛାଡ଼ି ଦେ ମାମୁଁ, ବାକି କଥା ମାଲପଡ଼ା ଗଲେ ଜୁଗିରା ଥା। ହେଲେ ତମ ମୋର୍ ଭାବିକେ ଦେଖିଛ କେ ବୋଲସି ଗୋ। ଇ ତମର ଟାୱର ଇ ବାଟେ କେନ୍ତା ଘିଚୁଛେ? ହାଟା ବୁଢ଼ାକେ ଅକ୍ସିଜେନ ଦେସି ଗୋ। ଏ ଭଲ ଭଲ ଗାନା ସବୁ ହଉ। ଏ ଭଲ ଭଲ ଗାନା ସବୁ ହଉ। ମାମୁଁ ଗୋ, ତମେ ମୋର୍ ଭାବିକେ ଦେଖିଛ କେ? ମୋର୍ ଭାଉଜକେ ଦେଖିଛ କେ? ଏ ମା, ଏଜ୍ ଘର ତକ ମୁଇଁ ହେ ତୋର କିଚେନକେ ନେ ଦେବାର, ତୋର ଭେଜାକେ ଦେଖିଛେ। ତମେ ନାଇଁ ଦେଖବାର? ନେ ପୁତା। ତାହେଲେ ଡାକି ଦେଖସି ନାଇଁ ଗୋ ମାମୁଁ। ହଁ। ହଏ ଗୋ ମାମୁଁ, ଢୁଲିଆ ପିଲା। ନେ ଗୋ ଏ, ଇ ପିଲା କେନ୍ତା ବୋଲସି? ହାରିଗଲେ ଇ ବହୁ ମୋର କେନାରେ ଗଲା। ମାମୁଁ ଢୁଲିଆ ପିଲା, ବହୁ ମୋର କେନାରେ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ବହୁ ମୋର କେନାରେ ଗଲା। ପହ ପହ ଗଲା ମାମୁଁ ହେଲା ନ ବେଲା, ପହ ପହ ଗଲା ମାମୁଁ ହେଲା ନ ବେଲା, ହଏ ଗୋ ହେଲା ନ ବେଲା, ହଏ ଗୋ ହେଲା ନ ବେଲା। ହଏ ଗୋ ମାମୁଁ ଢୁଲିଆ ପିଲା, ବହୁ ମୋର କେନାରେ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ବହୁ ମୋର କେନାରେ ଗଲା। ସତେ ଗୋ। ହଏ, ହଏ, ହଏ। ହଁ ତ। ହଏ ଗୋ। ଚାଲେ। ଏ ପିଲାର ମନି ଲାଗବା ତତେ। ଏ ସିଲାଟି, ସିଲାଟି। ହଏ, ହଏ। ଏ କରି ଖେଲା ଲାଠି। ହଁ, ହଁ। ଏ ମା, ବଡ଼ ଏ ତୋର ବୁଢ଼ା କେତେ। ହଏ ଗୋ ମାମୁଁ ଢୁଲିଆ ପିଲା, ବହୁ ମୋର କେନାରେ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ବହୁ ମୋର କେନାରେ ଗଲା। ମାମୁଁ ଗୋ! ହି ମୋର୍ ବହୁକେ କେନ୍ କେନ୍ ଜାଗା ଖୋଜିନ ତମେ ଜାନସ ଗୋ? ଏ ମା, ସେ ଆଡ଼େ ନି ଯାଇଥି ତ। ହେ ଆଡ଼ୁ ତ ଆସୁଛେ ଗୋ। ନେ ବେଟି। ହଁ, ଭଲ୍ କରି ଥା। ମାମୁଁ ଗୋ। କାଏଁ କରବୁ ଗୋ, ଜଡ଼ା ତେଲ୍ ଦେ ପରଛି ଦେତି ଫୁନି। ହେ ବୃନ୍ଦାବନକେ ମୁଇଁ ଗନି, ଦେଖା ତାର ନାଇଁ ପାଏନି। ଖୋଜି ଖୋଜି ପରା ପରା, ଶୁଖିଗଲା ନ ଚେହେରା। ବୃନ୍ଦାବନକେ ମୁଇଁ ଗନି, ଦେଖା ତାର ନାଇଁ ପାଏନି। ଖୋଜି ଖୋଜି ପରା ପରା, ଶୁଖିଗଲା ନ ଚେହେରା। କିତେ କହେ ସନାତନ ରସିଆ ପିଲା, କିତେ କହେ ସନାତନ ରସିଆ ପିଲା, ସେ ତ ରସିଆ ପିଲା, ସେ ଗୋ ରସିଆ ପିଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେ ବହୁ ମୋର କେନାରେ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେ ବହୁ ମୋର କେନାରେ ଗଲା। ମାମୁଁ ଗୋ! ତମେ ଯେତେ ଡାକଲେ ଆର୍ ମୋର୍ ବହୁ ନାଇଁ ଶୁନନ୍ ମାମୁଁ। ତାହେଲେ ମୁଇଁ ଘର୍ ଯାଉଛେଁ, ମୋର୍ ବହୁ ଆସିଥିବେ ନା ଗୋ। ଘର୍ ଯିବ? ହଏ, ହଏ। ସତେ ଯିବ। ହଏ ଗୋ। ହଁ, ଚାଲି ବସ ପୁତା। ହି ଫେରି ଆସ ରେ ମନ ବହୁଟା, ରୁମ୍ପାଇ ଝୁମ୍ପାଇ ପାକୁଡ଼ା ମୁଠା। ଏ ରୁପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଗୋ ଭୁଷୁଡ଼ି ଗଲା କି ମନ ତୋହରି? ଛୁଚା କଥାଟାକୁ କରୁଛ ଦେରିରେ, ଘୋଟି ଆସିଲାଣି ନିଦ। ମା ଫଲି ଯିବ ଫଲ ହେବୁ କଲବଲ ଭାଉଜ, ଭାଉଜ। ତୋର ତ ରାଜବନରେ ମୁଁ ଥିନି ରେ ଭାଉଜ।